हेलो हाय जय जगन्नाथ सांग मैंने मु आज गोटे वीडियो बनाऊँगी जो थी कि बहुत गुड़ा पर्यटन स्थली रोचे भाविली आपण मानक भी बुले नहीं जी। तो चलतु प्रथम आरंभ करवा बालेश्वर गोटे बहुत बड़ प्रसिद्ध मंदिर बाबा चंदेश्वर पीठ चलतु। हेलो सांग मैंने बर्तमान आम पहुँची गले चंदनेश्वर शैव पीठ आपण मैंने जानिथिबे चंदनेश्वर मंदिर बालेश्वर एक शैवपीठ नाम प्रसिद्ध। आपण जानिथिबे एठाकार जो पर्व जो होउची ओडिशा ओडिशा बाहर ही प्रसिद्ध बहुत ना अच्छी तार। तो भगवानंकर एडी कह जाए जे तांकर पाखरे जो मनस्कामना आपण करिवे ता निश्चय पूर्ण हो। तो चलंतु सांग माने एबे आमे जिबा एक नुआ जगह पहुँचला परे आपण माने निश्चय जानि परिबे। तो फाइनली आम ए पहुँची गले लोकेशन आपण मैंने जानीपर निश्चय कौ लोकेशन जो मैंने जानीपर प्लीज कमेंट करंतु। चलंतु तो एबे सांग माने एबे हमें फाइनली पहुँची गले आम डेस्टिनेशन ले। प्रकृत रे ए जगार ना होउजी तालसारी। आपण माने जानिथिबे बहुत जण जानिचंती बा जो माने जानि नाहंती से माने भी जानले। तालसारी विषय कोन कहबी जो माने जानिथिबे से बहुत किछि जानचंती काई ना तालसारी एक एते सुंदरमय जगह कह जाए मूर्तिर नंदनकानन कहीं ना एठी लाली कंकड़ा देखा जाए। तो एमती बहुत किछि रहिछि वीडियो रे एते तो कहि परिबा संभव नुहे। तो चलंतु एबे जीवा एक नुआ जगह एबे हमें नुआ जगह बाहरिवा जो जगह होउची ओडिशा एवं हमर जो बेंगल वेस्ट बेंगल तार सीमांत बॉर्डर जोड़ा जीवा सी मध्य उदयपुर
ଆପଣ ଜାଣିଥିବେ ଉଦୟପୁର ଗୋଟେ ବଢ଼ିଆ ଜାଗା। ଚାଲନ୍ତୁ ସମସ୍ତେ ଆମେ ଏବେ ବୁଲି ଯିବା ୱେଷ୍ଟ ବେଙ୍ଗଲ ଉଦୟପୁର ଯେଉଁ ବିଚ୍ ରହିଛି ସେଠାକାର ମଜା କିଛି ନିଆରା। ଏମିତି ବହୁତ ଭଲ ଭଲ ଭିଡ଼ିଓ ଆସିପାରିବ। ଆପଣମାନେ ଚାଲନ୍ତୁ ଯିବା, ଆମେ ବୁଲିଯିବା। ଏଇଠୁ ଆମେ ରାଇଟ୍ ଟର୍ନ କରି ଯିବା। ଏଇଟା ନୂଆ ରାସ୍ତା ଗୋଟେ ଟୁରିଜିମ୍ ମାନେ ରୋଡ଼ କରାହେଉଛି ଏପଟେ, ମାନେ ଡାଇରେକ୍ଟ ଏଇଟା ଆପଣଙ୍କର ଉଦୟପୁର ବା ୱେଷ୍ଟ ବେଙ୍ଗଲ ଯିବା ପାଇଁ ରାସ୍ତା ଅଛି। ଚାଲନ୍ତୁ ସାଙ୍ଗମାନେ, ଏବେ ଆମେ ୱେଷ୍ଟ ବେଙ୍ଗଲ ବର୍ଡ଼ର ପାଇଁ ଆମର ଉଦୟପୁର ସବୁ ନୂଆ ନୂଆ ଜାଗା ଦେଖିବା ପାଇଁ ବାହାରିବା। ଚାଲନ୍ତୁ। ସାଙ୍ଗମାନେ ବର୍ତ୍ତମାନ ଆମେ ଏବେ ପହଞ୍ଚିଗଲେ ଉଦୟପୁର ସି ବିଚ୍। ଆପଣ ଦେଖିପାରୁଥିବେ ଏଠାକାର ଗହଳି, ଦେଖନ୍ତୁ କେତେ ସୁନ୍ଦରମୟ ଜାଗା, ସମୁଦ୍ର ସାଙ୍ଗରେ ଦେଖିବା ପାଇଁ ବହୁତ ମଜା ଲାଗୁଛି। ଆପଣମାନେ କେବେ ଯଦି ଫ୍ରି ଟାଇମ୍ ଟିକେ ପାଇବେ ତ ନିଶ୍ଚୟ ବୁଲିବାର ପ୍ରୋଗ୍ରାମ୍ ନିଶ୍ଚୟ କରନ୍ତୁ। ଆପଣମାନେ ଏଠି ଜାଣିଥିବେ ଯେଉଁ ଡିସେମ୍ବର ମାସ ପାଖରୁ ଆମର ଷ୍ଟାର୍ଟ ହେଇଯାଉଛି, ତ ଏଠି ଦେଖିବେ ନ୍ୟୁ ଇୟର ପାଖରୁ ଡିସେମ୍ବର 25 ବଡ଼ ଦିନ ଏଗୁଡ଼ାରେ ବହୁତ ଭିଡ଼ ଥାଏ। କାହିଁକିନା ବହୁତ ବାହାରୁ ଟୁରିଷ୍ଟ ସବୁ ଆସନ୍ତି, ଏଠି ପିକନିକ୍ ବନାନ୍ତି, ଏଠି ଯେଉଁମାନେ ଏକ୍ସକର୍ସନ୍ ଆସନ୍ତି ପିଲାମାନେ ବୁଲିବା ପାଇଁ ଫିଷ୍ଟ ହୁଏ, ବହୁତ ମଜାମସ୍ତି କରନ୍ତି। ତ ଏଠାକାର ମାନେ ଜାଗାଟା ବି ବହୁତ ନିଆରା ଲାଗେ, ସମସ୍ତଙ୍କୁ ଶାନ୍ତି ଲାଗେ। ସମୁଦ୍ରର ଯେଉଁ ପାଣିର ସୁଅ ଯେଉଁ ଲାଗେ, ପୁରା ବହୁତ ଆନନ୍ଦ ଲାଗେ, ଢେଉ ଆସେ, ବହୁତ କିଛି ତ ଏମିତି ନିଆରା ଥାଏ। ତ ଚାଲନ୍ତୁ ସାଙ୍ଗମାନେ ଏବେ ଆମେ ଯିବା। ପୁଣି ଏବେ ପ୍ରକୃତରେ ଆମେ ଏଣ୍ଟ୍ରି କରିବା ପାଇଁ ଯାଉଛେ ୱେଷ୍ଟ ବେଙ୍ଗଲ। ଦେଖିବେ ଏଇଠୁ ଆମେ ଆଗକୁ ଯିବା, ଆଗକୁ ଗଲା ପରେ ୱେଷ୍ଟ ବେଙ୍ଗଲ ଯିବା। ୱେଷ୍ଟ ବେଙ୍ଗଲରେ କ'ଣ ଅଛି ନାହିଁ, ଏଇ ଯେଉଁ ରାସ୍ତାଟା ଆପଣ ଦେଖୁଛନ୍ତି